سلام تعنا هبلنا زخبركم تقاتلتي مدبات إيريفويس يوتيوب شانل كما يتنحو نرمي بزعبا هلو كنتات حقرنان أب زوباغرنا أفريقيا زرايو زلو حدشت مع بالتاتن زرس حتير مدب حيزنا نباهم قريبنا لنا كموتروك سافتا مدبنا مسانا خطنحن كتكاتولنان بخبري نعدم بتوسعي كلتف واناون تأمنن زيناتن تنتانتاتن مركب نز channel subscribe share like and comment بقبر متابعكم كتقلتو بتحتنا نزغاغركم لومي ختم عصب جزات لولاويت حجر إيرترا أنت خنا أب تاريخ ودب عصب بحدث ليان كوباني أنو ونن كم زنبر نفلدو تتليان منيو كوباني أخن تايب بحال نمفلات ناب كتم جونوفا أتليان كيدا لنا سلزي نديامو سلام أب كتما جنوب الله خعد تليان كابزا ختما زيات بجسيون ودب عصب جزيوا بحرد ما نمول إيرترا تقاطع روا سلزي قال خفال زمناوي إيرترا كتما عصبن أبز بحرزين أبز ختما زيان يزجمر أب مونغو إيروبان إيسيان ببرخ بزكايز نبر نقدي نأهجور أفريقيا تخليل كايز كاير نيرو زي أزيو نوحن جزيز وسد النيرو نزل محصار أب شحن شومنت ميتن سوسان شعتن أب جبسي مترب سويس تقعيتو إذا دما أقوارج من قد فتيرو ناي نقدر مراقب إيروبان إيسيان بقيح بحري كم حلالفا جميرا أبت وانتي ودباويت كتما جنوبا مأخل نقدي مراقب إيروبا نيرا أبتا ختما دما رافائيل روباتينو زتباهلي وناني مقوعزا مراقب نيرو روباتينو نمقفات مترب سويس نبتقمو خوعلو وسينو أب قيح بحر دما مأكل معدلي كسل خفت مديبو نزن مقبار مسكيح بحرن كبابيون صبوق أفلطو زنبرو جسبقي سابيتو تراخيبو بمقدو دما كاب قلت سلطانات عفار نعاسب قزيوا زيادة تاريخ أب كومنت أما أقل كتما جنوبا لو معلتي أبز محبرة مراقبي لعلوائد حيزو اللقوداي مع كنزينا EFP حيزو زوجة تبتابيو إذا حفشا نمتفنان إيرتان إثيوبيان زملكة تحستو بزحات وقنات كابن نابن كقبابلو زرعيو زلو قينو كابوها بتريتو دقفن تقامون قديمو يركب أزي نحتو أفتوك بحرين ودبن تترئيسوس تتحفظ بجاب إيرترا أب كبيد فرحي وديغا كمزلان إثيوبيا كتور النازبل كبيد سكات أب هزبن سراويتن سفينو كمزل يزرد استبزاب كمزلو نباهم نبلو إثيوبيان إيرتران أب حدش وقن وتهدراو مقرباتن أب زوافرال زلوان إيرتراوان أب لعل حدقا اللو كبل EFP حبيرو تولد سمون دحنته استغيره أبكينا تجرين أبز حلفو قديتات دوبنز تواجه نبار أسمرا إتوقع كلمة مجمرو كي جمر يتل 5 نبار يزارب كنات مستجمرة جن بزحات قلعو أبو زي ولن كوينام كم سرفو يزارب إثيوبيان إيرتران أب تجرين عامتات أبكينات تنحك واتقونا دارس مع سلام بريتوريا جن زمدلنا تماحيشيو إيرترا إثيوبيا ودب حسب كتحز مدبالوا كتبل كسيسا ሚኒስትር ጉዳያት ወጻኢ ኢትዮጵያ ዶክተር ጊዲዮን ጢሞቴዎስ ኣብ ቀረባ እዋን ተደጋጋሚ ትንኮያ ኤርትራን ንዓቕሊ ኢትዮጵያ ይፍትኑ ኣሎ ኢትዮጵያን ኤርትራን ድማ ንግርጭት ይሸባሸባ ኣለዋ ኢሉ ነይሩ ሓደ ኣብ ኩናት ትግራይ ዝተዋግአ ወታደር ነበር ማሕሪ ድማ ይብል መንእሰያት ነቲ ዝመጽእ ዘሎ ኩናት ብምስጋ ብብዝሒ ናብ ኢትዮጵያን ሱዳንን ይሃድሙ ኣለዉ ክብል ይዛረብ ንሱ ይብል ገላዲታት ተኣኪበን ቀዳማይ ሚኒስትር ኣብይ ኩናት ከካይደልኩም ስለዝኾነ ደቅኹም ኣዳልዉ ይብላ ነይረን قال ولدي أب كنا تجري تساتفو دك أن دك ماي كتر نفودم أي كتر نفون يحتى نيران قال جن نفس راويت كتنبرو قديت هاي حتى تنيرم يبل مع حري وهاب قال من سير شاي ما نقبل مشكل أبزي ريتو كبايلين يغن بر نبرتي الخوابي كنا تيرلني الكام حساب تأمر ترايو كخون زلوب مبال تسفهم دغورتو قاليتهم زبليو نتيجة هلو كنات بملكات أبزوبا كنات كلها عيكلين مبال زد فرايكونن نمترافو جن أنت كجبر اللو أبزبل بزحت مهاراتن تنتن حسابهم يهولو بفلاي قبل الإيرترا أن أتيرو لو دبنا وكينات بخمي بزي بزح كسارة هوتن نبرتن نم معرفو غبت حيقل ممياتن زربن كم زد لي زربو قدام مستر أبي أحمد شهق زي بسلام زبل زلو كواتقنا مستفل عليها هجراتن حيلتاتن زفر رمسو معاتيقون زوغارتو زلو أتواراتكن اتوقد بحري بسلام كفتح زقبر يكونن يغن دابر إرساهم بوغنا نتيجة لو مدلاوات كتقبر كتكسب كم زغنت إذا تعميران كم تتعزب بزحت يسامعو سلازي دمايو من قصاص تبدو كينات المفشل مس غزي أمك إدام زركب زلب مبال حساو ميدرعو
بعفش AFP ሒዞ ወፂኡ ዘሎ ጸብጻብ ንኢትዮጵያን ወተሃደራዊ ዓቕማን ኣግዚፉ ሳለ ኣብ ህዝቢ ኤርትራ ድማ ሽበራን ራዕድን ኣትዩ ከም ዘሎ ክገልጽ ዝፈተነ እዩ። በዚ ድማ ኢትዮጵያ ኣብዚ ጉዳይ ላዕለዋይ ኢድ ሒዛ ክትወፅእ ዘሎ ተኽእሎ ልዑል ምዃኑ ካብቲ ትሕዝትኡ ከረድእ ፈቲኑሎ። ኩናት ክህሉ ይኽእል እዩ ኣብ ዝበሃለሉ ዘሎ ግዜ ህዝብታት ኣብ ቅድሚኦም ሞትን ጥፋትን ስለ ዝቕጀል ክረዕዱ ባህርያዊ እዩ። እንተኾነ ግን ስለ ዝሰጋእካ ዝውገድ ኩናት ኣብ ታሪኽ ኣይተረአየን። እቲ ስጋት ብክልቲኡ ህዝብታት ማለት ብህዝቢ ኤርትራን ብህዝቢ ኢትዮጵያን ክህሉ ቅቡል እዩ። ምክንያቱ ክልቲኡ ሃገራት ሰምዕ ሰላም ገጢሙ ዶብ ከፊቱ ብፍቕሪ ክትሓቋቑፍን ክነግድን ክበፃፃሕን ጀሚሩ ንመጻኢ ብዙሕ ተሊሙ ዝነበረ ስለ ዝኾነ እዩ። ብዓብዪ እውን ካብ ኩናት ትግራይ ብዙሕ ክመሃር ስለ ዝኸኣለ ንዝመጽእ ኩናት ኣሉታዊ ስምዒት እንተሕዲሩ ርዱእ እዩ ዝኸውን። ምክንያቱ ኩናት መንስያት ዝበልዕ ዕድመ ዝደፍኡ ብዘይ ጥዋር ዘትርፍ ሃገር ዝብርስ ህፃናት ብዘይ ወለዲ ዝዘኽትም ስለ ዝኾነ እቲ ሓይሊ ባሕሪ ካብ ምቋም ክሳብ ናይ ወፃኢ ሃገራት ሰምዕ ምፍራም ዝኸይድ ዘሎ መንግስቲ ብልጽግና ግን ሕጂ እውን እንተኾነ ኤርትራ ንድርድር ወይ ንዝርብ ድልውቲ ትኹን ዝብል መልእኽቲ እዩ ኣመሓላሊፉ ዘሎ። ቀዳማይ ሚኒስትር አብይ አሕመድ ኢትዮጵያ ናይ ጂኦፖለቲካ እስርቲ ኮይና ኣይክትቅጽልን ኣብ ዝበለሉ መድረኽ ኤርትራውያን ንዝርብ ድልዋት ክኾኑ ካብ ወፃውን ካልእ ኣማራፂ ከም ዘይብሎም እዩ ተዛሪቡ ዘሎ። እዚ ናይ ዝርብ ዕድመ እዚ ብኤርትራውያን ተቐባልነት ዘይረኸበ እኳ እንተኾነ እቲ መንግስቲ ግን ክሳብ መወዳእታ ቅድሚ ኩናት ምምዛዙ ክሰርሓሉ ከም ዝኾነ እዩ ኣረዲዩ ዘሎ። ነዚ ቪድዮ ንካተል ተጠዕሙ ሰሰናይ ንኹልና። በሰላም በዓለም ህግ መሰረት ኢትዮጵያን ከዘጋት በርና ድሃ ካስባላት መጠሪያዋ መገላገል አለባት ብለን ስለምናምን በየትኛው መድረክ ከኢትዮጵያ ጋር በሰላማዊ መንገድ ለመነጋገር የሚፈቅድ አካል ካለ እጃችን ከምን ጊዜውም በላይ የተዘረጋ ነው። ነገር ግን ኢትዮጵያ የጂኦግራፊ እስረኛ ሆኗ ለዘላለም ትኖራለች ብሎ የሚያስብ ኢትዮጵያዊ ካለ እርሱ የሞተ ነው። ሰላም ታስቀድማለች፣ ደህንነትን ትፋለማለች፣ መውጫ መግቢያ በሯን ታበጃለች። ይህ አይቀሬ ጉዳይ መሆኑን ተገንዝበው ወንድም እህቶቻችን በፈጠነ ጊዜ ለድርድር ራሳቸውን ዝግጁ እንዲያደርጉ ማድረግ ነው። አሁን የባህር በር ጥያቄ በነገራችን ላይ የወደብ ብለን አናውቅም። ባህር በር ነው። በቁንጽል አሰብ ምጽዋ እያልን አቅርበን አናውቅም። የባህር በር ጥያቄ ትልቅ የሆነ ብሔራዊ ትርጉም ያለው ጉዳይ ነው። ከትውልዱ ከወደፊቱ ትውልድ አስተሳሰብ ጋር እንኳን ይያያዛል። የባህር ጨውና የባህር አሳ የማይበላ ትውልድ ከሚበላ ትውልድ አስተሳሰብ የተለየ ነው የሚሆነው። ግን የሚገርመው ነገር እንዴት ነው በሰላም የሚመጣው ብላችሁ ጥያቄ ጠይቃችኋል። ታሪክን አጣቅሰን እኮ ከሁለተኛው ዓለም ጦርነት በአክሊሉ ሀብተወልድ በአፄ ኃይለ ሥላሴ እኮ ኢትዮጵያ የባህር በር አግኝታለች አልናችሁ በሰላም አንድ ሰው ደም ሳይፈስ። ከዚህ ታሪክ ለምን ነው የማትማሩት? ትውልድ ይሄን ይሄ ቢቀጥል ምንድን ነው ችግሩ? ግን አንድ ጥያቄ መመለስ አለባችሁ። የኛን የባህር በር ጥያቄ የካሃዲ ጥያቄ አድርጋችሁ ታቀርባላችሁ። እናንተ ለሻቢያ ደህንነት ብላችሁ ህልውና ብላችሁ ሳህል በረሃ ውስጥ ምሽግ ውስጥ ገብታችሁ ተዋግታችኋል። በወደብ ጉዳይ ሉዓላዊ በሆነው ሀገር የሚገኘው ወደብ በሰላም እናመጣለን ነው እያላችሁ ያላችሁት። በሰላም እንዴት ወደብ ይመጣል? ሁለት ሀገሮች ሳይዋሃዱ እንዴት ብሎ ነው ወደብ በሰላም የሚመጣው? ሁለት ህዝቦች ወደ መዋሃድም እንዳይሄዱ እያደረግን ያለነው የጥላቻ ዘመቻ ምንድነው? ማረጋገጫ አለ እንዴ? የኤርትራ ህዝብ በኢትዮጵያ ላይ ጥርጣሬ እንዲያድርበት ጥላቻ እንዲያድርበት አለ እያደረግን ያለነው። በጉልበት ከሆነስ እንዴት አድርጋችሁ ነው እስኪ አሰብና ምጽዋን የምታስመልሱት? ንገሩን እስኪ። በሰላም ማስመለስ የምትችሉ ከሆነ ከጃንሆይና ከደርግ በተለየ መልክ ምንድነው የምታደርጉት? ንገሩን እስኪ። የ30 ዓመት ጦርነት እንዲቆም ተደርገዋል። ከ1 ሚሊዮን በላይ ኢትዮጵያውያን ረክፈዋል በዚህ ጦርነት። ወጣቶች የዩኒቨርሲቲ ወጣቶች ሳይቀሩ በዩኒቨርሲቲ የነበሩ ወጣቶች ሳይቀሩ ብላቴ ማሰልጠኛ ተወስደው ነበር ወደ ጦርነቱ ሲማግዱ የነበሩት። ይህን እልቂት ማቆም ለምንድን ነው የማናስበው? የኤርትራ ህዝብ ለነገሩ መብቱን ያረጋገጠው በጉልበቱ ነው። በተባበሩት መንግስታት አስተባባሪነት ነው ሪፍረንደም የተካሄደው። በሪፍረንደሙ ብዙ ኢትዮጵያዊ ቅስቀሳ ቢደረግበት ኢትዮጵያን ይመርጥ ነበር ከሆነ መረጃው ሐቁ አያሳየም። 99.8% በሪፍረንደሙ
ነጻነት እንፈልጋለን ያለው። በነጻነት መቀጠል የለባቸውም ብለን መዋጋት ይኖርብናል። ጦርነቱ እንዲቀጥል ነው የምትፈልጉት? ይሄ ነው እያላችሁ ያላችሁት። ህጋዊ ተፈጥሯዊ ባለቤት እያሉ ነው እያስቀመጡ ያሉት። ኤርትራ ሉዓላዊ ሀገር ሆናለች። ዓለም አቀፍ ስምምነትም የሌሎች ሀገር ሉዓላዊነትን በመቀበል ላይ የሚመሰረት ነው። ስለዚህ እያራመዳችሁት ያላችሁት ይሄ ከወደብ የተያያዘ ልክፍት የጦረኛ ፖሊሲ ማራመጃ ነው። ጦረኛ ፖሊሲ ነው አሁንም እያራመዳችሁ ያላችሁት የሚል አስተያየት ነው ያለን በዚህ ጉዳይ።